ສວຍໆເດີ ມືໃໝ່ ມືໃໝ່ຫັດຫຍິບ. ອັນນີ້ເຂົາເອີ້ນວ່າຫຍິບຫຍັງ? ທັບລິມ ທັບລິມໄຫຼ່ ທັບໄຫຼ່ ສວຍໆນະ. ຕັ້ງໃຈມາກເລີຍ ຢ່າເປີດ ໂອ້ໂຫ ເກັ່ງ ສຸດຍອດມາກ. ເປັນໃດ ຍາກຢູ່ບໍ່? ບໍ່ຍາກປານໃດ ບໍ່ຍາກປານໃດ ແຕ່ເນັ້ນຄວາມສວຍ ຊ້າບໍ່ເປັນຫຍັງ ຊ້າບໍ່ເປັນຫຍັງ ເນັ້ນຄວາມສວຍກ່ອນ ຄວາມສວຍຕ້ອງມາກ່ອນ. ອັນນີ້ກໍຄືທັບລິມໜ້າ ລິມໜ້າສາບ ໄຫຼ່ໜ້າໄຫຼ່ຫຼັງເນາະ. ໂອເຄ ສວຍແລ້ວ. ຖ້າເກີດວ່າເຮົາຫັ້ນຫຍິບໄປແລ້ວກະຄ່ອງມືແລ້ວ ເຂົ້າມືແລ້ວ ເຮົາກະເລັ່ງເອົາບາດນີ້ ເລັ່ງໃຫ້ມັນໄວຂຶ້ນ ຢຽບສີຍາວໆ. ຍັງຕາຂຽວມານ ກຳລັງບອກວ່າຫຍິບສີໄວໆ ໄດ້ເລາະແຫຼະ. ຫຍິບໄປນຳເລາະໄປນຳເນາະ. ອັນນີ້ລອງເບິ່ງຊື່ໆເນາະຄ່ະເນາະ ລອງໃຫ້ຫຍິບໄປໄດ້ຫຼາຍໂຕເຕີບຢູ່ເດ້ນີ້. ນິງເອົາອັນນ້ອງຄິນນອນເນາະ ກ່ອມນອນ ກໍເລີຍໃຫ້ພີ່ມາລອງຫຍິບເບິ່ງເນາະ. ອັນໃດມັນບໍ່ສວຍກໍຕ້ອງເລາະກ່ອນ ແຕ່ກໍຊ່ອຍຫຍິບໄດ້ຢູ່ ໂຕໃດມັນງ່າຍໆກໍຫຍິບໄດ້ຢູ່ເນາະ ງ່າຍແດ່ ແລ້ວກະ ໄຫນດູຊິ ດູຊິ ຫຍິບມາລະຫຼາຍຕົວແລ້ວນະ. ນີ້ເນາະ ທັບລິມ ມາຢືນເບິ່ງແລ້ວຫຍິບຕົກໂລດເນາະ. ຄັນບໍ່ຢືນເບິ່ງແລ້ວໄຄແດ່ ປະໃຫ້ຫຍິບຜູ້ດຽວຫະ ແລ້ວຈັ່ງມາຕວດເອົາບາດນີ້. ແຕ່ກໍຖືວ່າຜ່ານຢູ່ເນາະ ເພິ່ນທັບລິມເນາະ ແຕ່ຕ້ອງໃຊ້ຄວາມພະຍາຍາມບໍ່ໃຫ້ມັນຕົກຫັ້ນນະ. ນີ້ຕັດອອກເດີ ສົ້ນມັນເດີ ສົ້ນໂຕໃດເຮົາຕໍ່ແລ້ວເຮົາຕັດອອກ. ເວລາເຮົາເປັນແດ່ແລ້ວ ເຮົາກໍຈັ່ງເລັ່ງຄວາມໄວເອົາບາດ ເພາະວ່າເຮົາເຮັດງານຫຍິບຜ້າ ເຮົາເມົາ ເຮົາຕ້ອງເນັ້ນຄວາມໄວເດ້ບາດແຫຼະ. ຄັນຊ້າຫຼາຍນີ້ ໂອ້ຍ ບໍ່ໄດ້ກິນແລ້ວ ຊ້າຫຼາຍນີ້.